གཉིད་ལོག་སྟེ་ཏེ་ནེ་གན་རྐྱལ་ལ་འདུག་པ་ཡིན་ན་འདྲ། རྐང་པ་ཁྲེ་ཁྲེ་ལ་བཏང་སྟེ་བཞུགས་པ་ཡིན་ན་འདྲ། མནའ་མ་བརྐྱངས་ཏེ་བཞུགས་པ་ཡིན་ན་འདྲ། ཏེ་ནེ་བསོད་ནམས་འཕེལ་ལ་ནོག་ད་ཟེར། ཆོས་གྲོགས་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་ཞུ་ཅེས་དང་མཉམ་དུ་ཚང་མའི་བྱ་བ་ལམ་ལྷོང་ཡོང་ཅེས། མི་ཚེ་དོན་དང་ལྡན་པ་ཡོང་ཅེས་སི་གསོལ་བ་སྨོན་ལམ་རེ་བ་ཅོ་ཡོད། ཏེ་ནེ་མི་ཚེ་དོན་དང་ལྡན་པ་ཡོང་ཅེས་སི་རེ་བའི་དོན་དག་ལ་ང་དང་གི་སྤྱོད་འཇུག་གི་ཕྱག་དཔེ་གཟིགས་པ་ཡིན་ན་ཤོ་ལོ་ཀ་19པ་ལེ། ཏེ་ནེ་ཕྱག་དཔེ་ཁོ་ན་གཟིགས་ས་ཏེ་དང་། དེ་ནས་བཟུང་སྟེ་གཉིད་ལོག་གམ། བག་མེད་གྱུར་ཀྱང་བསོད་ནམས་ཤུགས། རྒྱུན་མི་འཆད་པ་དུ་མ་ཞིག། ནམ་མཁའ་མཉམ་པར་རབ་ཏུ་འབྱུང་། ཟེར་རེ་ཟུག་ལྡེ་མིག་གསུངས་འདུག་ག་ལ། ཡིན་ན་ཡིན་ནོག། ཏེ་ནེ་ཡུ་མ་ལྡེ་མིག་གསུངས་པ་མཛད་དེ་ནོག། མ་ཟད་ཏེ་ནེ་དུས་རྒྱུན་དུ་ཡིད་ལ་བོར་ཤ་ཅན་ཅིག་དང་སེམས་མ་བོར་ཤ་ཅན་ཅིག་གསུངས་པ་མཛད་དེ་ནོག། ཅི་གསུངས་པ་མཛད་དེ་ནོག་ཞུ་ཉམ་པོ་ཏེ་ནེ་དུས་རྒྱུན་དུ་ནམ་ཡིན་ན་བླ་མ་སྐྱེས་བུ་དམ་པ་ཚ་བཀའ་ཆོས་རྒྱལ་ལ་ཡིད་ཚིག་པོ་ནམ་ཡིན་ན་དོན་ཆ་ཅན་ཅིག་ནོག་པ། ཡིན་ན་ཅི་གསུངས་པ་མཛད་དེ་ནོག་ཞུ་ཉམ་པོ། ཏེ་ནེ་ང་དང་གཉིད་ལོག་སྟེ་འདུག་པ་ཡིན་ན་ཡང་བསོད་ནམས་འཕེལ་ལ་ནོག་ད་ཟེར་ཅེས་ཤིག། འོ་གཉིད་ལོག་ན་བསོད་ནམས་ཏེ་ནེ་ང་དང་ག་ཟུག་འཕེལ་ལ་ནོག་ཟེར་ཁན་ནི་དྲི་བ་རང་བཞིན་ཡོང་ཆ་ཅན་ཅིག་སོང་པ་ཟེར་ན་གཉིད་ལོག་ད་ཡིན་ད་ཡིན་སྡིག་པ་མཛད་ན་ཡང་བསོད་ནམས་འཕེལ་ལ་ནོག་ཟེར་ནོག་པ། ད་ཡུལ་ཏེ་ནེ་སྡིག་པ་མཛད་ན་བསོད་ནམས་འཕེལ་ལ་ནོག་གསུངས་པ་མཛད་དེ་ནོག། འོ་སྡིག་པ་མཛད་ན་བསོད་ནམས་ག་ཟུག་འཕེལ་ལ་ནོག། དྲན་པ་ཐོར་ཤ་ད་ཧང་ཐེང་ཅས་ཧེན་ཐོར་ཤ་ཅི་ཟེར་དང་ཟེར་ནོག་ཟེར་ཤ་ཤི་ནོག་པ། ཏོ་མ་ནོག་ཟེར་དཔེ་ཆ་ཁོ་རེ་ནེ་ཏེ་ནེ་ཞུས་པ་ཡིན་ན་ཏེ་ནེ་སྡིག་པ་མཛད་ན་ཡང་བསོད་ནམས་འཕེལ་དང་གསུངས་པ་མཛད་དེ་ནོག། གཉིད་ལོག་སྟེ་ཏེ་ནེ་གན་རྐྱལ་ལ་འདུག་པ་ཡིན་ན་འདྲ། རྐང་པ་ཁྲེ་ཁྲེ་ལ་བཏང་སྟེ་བཞུགས་པ་ཡིན་ན་འདྲ། མནའ་མ་བརྐྱངས་ཏེ་བཞུགས་པ་ཡིན་ན་འདྲ། ཏེ་ནེ་བསོད་ནམས་འཕེལ་ལ་ནོག་ད་ཟེར་རེ། ད་ཏོ་ག་ཟུག་ནོག་ཟེར་ན་ཏེ་ནེ་ཕྱག་དཔེ་ཁོ་ན་གཟིགས་ས་ང་ལེ། མདང་ནེ་ང་དང་ཅི་ཞུས་ཀྱག་ཟེར་ན་ཏེ་ནེ་ཆོས་ཤིག་མཛད་ཆ་ཡོད་པ་ཡིན་ན། ཏེ་ནེ་བྱང་ཆུབ་ཀྱི་སེམས་ཟེར་ཁན་པོ་ཅོ་དགོས་ས་ནོག་ཟེར་ར་ལ། བྱང་ཆུབ་ཀྱི་སེམས་ཟེར་ཁན་པོ་སྦྱང་དགོས་ས་ནོག། གལ་སྲིད་ཆོས་ཤིག་ཅོ་ཡོད་པ་ཡིན་ན་ཏོ་ཅོས་ཟེར་ཏོ་གསུངས་ས་ལ། ཅི་ཞུས་པ་ཡིན་ན་ཏེ་ནེ་ཕན་ཡོན་བསམ་གྱིས་མི་ཁྱབ་པ་ཞིག་དང་གྲངས་འདས་པ་ཞིག་དང་ཕན་ཡོན་མ་མང་པོ་ཞུས། ཏེའི་ནང་ནེ་ཀྱང་ཏེ་ནེ་དཔེ་ཆ་ཁོ་རའི་ནང་ལ་ཕན་ཡོན་ཏེ་ནེ་དགུ་ཞུས། དགུ་ཞུ་ཅེས་པོ་ཅི་ནོག་ཞུས་ན་ཏེ་ནེ་ང་དང་ཕན་ཡོན་མང་ཤོས་པོ་ཞུས་ཏེ་ཡིན་ཞུས་ཏེ་ནོག་པ། ཨང་ཀི་དགུ་པོ་ཁྱེར་རེ་ནམ་བར་དགུ་པོ་ཁྱེར་རེ་ཚང་མའི་སང་མང་ཤོས་པོ་ཡིན་ནོག། ཏེ་བས་ཏེ་ནེ་ད་ཕན་ཡོན་དགུ་ཞུས་ཏེ་ཡིན། ཏེ་ནེ་བྱང་ཆུབ་ཀྱི་སེམས་ཀྱི་ཕན་ཡོན་པོ་ཞུ་བ་ཉམ་པོ་ཏེ་ནེ་བྱང་ཆུབ་ཀྱི་སེམས་ཟེར་ན་ཅི་ནོག་ཟེར་རེ་ཏོ་ཞུས། ཏེ་ནེ་བྱང་ཆུབ་ཀྱི་སེམས་པོ་ཏེ་ནེ་ཅི་ནོག་ཟེར་རེ་ཞུ་རྒྱ་ལ་ཏེ་ནེ་དཔེ་བཏང་ན་ཏེ་ནེ་སྨོན་སེམས་དང་འཇུག་སེམས་གཉིས་ཡོད་ཀྱག་ཟེར་རེ་ཏོ་ཞུས། ཏེ་ནེ་དཔེ་བཏང་ན་སྨོན་སེམས་དང་འཇུག་སེམས་གཉིས་ཡོད་པ་ཡིན་ན་ཏེ་ནེ་སྨོན་སེམས་ཟེར་ན་ཅི་ཟེར་ནོག་ཟེར་ཏེ་དོན་དག་པོ་ཞུས། འཇུག་སེམས་ཟེར་ན་ཅི་ཟེར་ནོག་ཟེར་ཏེ་དོན་དག་པོ་ཞུས། ཏེ་ནེ་སྨོན་སེམས་ཟེར་ཁན་དོན་དག་པོ་ཞུས་ཚར་རེ། ཏེ་ནེ་སྨོན་སེམས་ལ་ཕན་ཡོན་ཅི་ཡོད་ཀྱག་ཟེར་མོ་ཏེ་ནེ་བསམ་གྱིས་མི་ཁྱབ་པ་ཞིག་དང་ཏེ་ནེ་ང་དང་གྲངས་ལས་འདས་པ་པོ་ཞུས། ཏེ་ནེ་སྨོན་སེམས་མ་ཏེ་ཟུག་ཕན་ཡོན་མང་པོ་ཡོད་ཀྱག། ཏེ་ཡིན་ན་ཡང་འཇུག་སེམས་ཙོགས་ལ་ཏེ་ནེ་ཏེ་ཙོགས་ཀྱི་ཕན་ཡོན་མེད་ཀྱག་ཟེར་རེ། ཏོ་ཞུས་ཏེ་ནོག་པ། འོ་ན་འཇུག་སེམས་མ་ཕན་ཡོན་ཅི་ཡོད་ཀྱག་ཞུ་ཉམ་པོ་ཏེ་ནེ་འཇུག་སེམས་ཀྱི་ཏེ་ནེ་ཕན་ཡོན་པོ་ཞུ་ཅེས་པོ་ལ་ཏེ་ནེ་འཇུག་སེམས་ཀྱི་ཕན་ཡོན་པོ་ནམ་འབྱུང་ང་ནོག་ཟེར་རེ་དུས་ཚོད་པོ་བསྟན། ད་ཏེ་ནེ་དེ་རིང་འཇུག་སེམས་ཀྱི་ཕན་ཡོན་པོ་ཁོ་རང་པོ་ཞུས་པ་ཡིན་ན་དཔེ་ཆ་ཁོ་རང་གཟིགས་སང་། དེ་ནས་བཟུང་སྟེ་གཉིད་ལོག་གམ་ཞུ་བ་ལ། དེ་ནས་བཟུང་སྟེ་སྨོན་སེམས་སྐྱེས། སྨོན་སེམས་སྐྱེས་ཏེ་སྟིང་ནེ་འཇུག་སེམས་ཐོབ། འཇུག་སེམས་ཐོབ་པ་ནས་བཟུང་སྟེ་ཟེར་ནོག་ཨ་ལ། མི་སུ་ཞིག་ཡིན་པ་འདྲ་སེམས་ཅན་སུ་ཞིག་ཡིན་པ་འདྲ་སྐྱིད་པོ་ཅོས་ཏེ་ཏེ་ནེ་གཉིད་བཏང་སྟེ་བཞུགས་ན་འདྲ། སྐྱིད་པོ་ཅོས་ཏེ་ཏེ་ནེ་ང་དང་རྒྱལ་ལེ་འདུག་པ་ན་གཉིད་བཏང་སྟེ་འདུག་པ་ཡིན་ན་མགོ་ལོག་འདུག་པ་ཡིན་ན་བྲང་ལོག་འདུག་པ་ཡིན་ན་ག་ཟུག་ཤེས་བཞུགས་པ་ཡིན་ན་ཡང་ཞུས་ཏེ་ལ་དེ་ནས་བཟུང་སྟེ་གཉིད་ལོག་གམ། བག་མེད་གྱུར་ཀྱང་ཞུ་བ་ཉམ་པོ་ཏེ་ནེ་གཉིད་ལོག་ན་བསོད་ནམས་འཕེལ་ད་འཕེལ་ཞུས་ཏེ་ནོག་ཨ་ལ། བག་མེད་གྱུར་ཀྱང་ཟེར་ན་སྡིག་པ་ཏེ་ནེ་ག་ཟུག་ཅིག་མཛད་པ་ཡིན་ན་ཡང་ཞུས་ཏེ་ནོག་ཨ་ལ། བག་མེད་གྱུར་ཀྱང་ཟེར་ཀྱང་ཅིག་འདུག་ག་ཀ་ཡ་ཐ་ཀྱ་ཀྱང་ང་ཀྱང་ཟེར་ཁན་པོ་ཅི་ཟེར་ཏེ་ནོག་ཟེར་ན་ཡང་འདུག་སྟེ་ནོག། བག་མེད་གྱུར་ཀྱང་ཞུ་བ་ཉམ་པོ། ཏེ་ནེ་སྡིག་པ་མཛད་ན་བསོད་ནམས་འཕེལ་ད་འཕེལ། ད་རུང་ཏེ་ཀ་ར་རོ་སེ་ཏེ་ནེ་ང་དང་འདུག་སེ་ཡོད་ན་ཡང་བསོད་ནམས་འཕེལ་ལ་ནོག་ཞུས་ཏེ་ནོག་ཨ་ལ། ར་ཏེ་ནེ་འདམ་བག་ཙོགས་སེ་ཟི་སེ་ཏེ་ནེ་འདུག་སེ་ཡོད་ན་ཡང་བསོད་ནམས་འཕེལ་ལ་ནོག་ཞུ་ཅེས། ཧ་ལེ། ཏོ་ཡིན་ད་ཡིན་ཏེ་ནེ་ང་དང་ཅི་ནོག་ཞུས་པ་ཡིན་ན་དྲན་པ་ཐོར་རེ་ཡང་ན་མུན་སོང་སེ་ཡོད་ན་ཡང་བསོད་ནམས་འཕེལ་ལ་ནོག་ཞུས་ཏེ་ཧ་ལེ། ཀྱང་པས་ན་སྡིག་པ་ཅོ་ན་ཡང་བསོད་ནམས་འཕེལ་ལ་ནོག། ར་རོ་ན་ཡང་བསོད་ནམས་འཕེལ་ལ་ནོག། ཏེ་ན་ཙོགས་ཀ་དྲན་པ་ཐོར་སོང་པ་ཡིན་ན་ཡང་མུན་སོང་པ་ཡིན་ན་བསོད་ནམས་འཕེལ་ལ་ནོག་ཟེར་ཏེ་བག་མེད་གྱུར་ཀྱང་ཟེར་ཁན་པོ་སྡིག་པ་ཅོས་ཏེ། ཏེ་ནེ་གྱུར་ཀྱང་ཟེར་ཀྱང་རེ་ར་རོས་ན་ཡང་བསོད་ནམས་ཤུགས་ཟེར་ཁན་པོ་བསོད་ནམས་མའི་ཤུགས་པོ་བསོད་ནམས་མའི་སྟོབས་པོ་ཞུས་ཏེ་ན་ལ་རྒྱུན་མི་འཆད་པ་དུ་མ་ཞིག་ཟེར་ཏེ་ནེ། རྒྱུན་མ་ཆད་པ་ཏེ་ནེ་ནམ་ཡིན་ན་ཡང་ཏོའང་ཏེ་ནེ་བསོད་ནམས་གཅིག་མ་ནོག་གཉིས་མ་ནོག་གསུམ་མ་ནོག་གྲངས་ལས་འདས་པ་ཞིག་ཟེར་ནོག། དུ་མ་ཞིག་ཟེར་ན་བསོད་ནམས་པོ་རྒྱུན་མ་ཆད་པ་ཡོང་ང་ནོག་ཟེར་ནོག། ཙམ་ཞིག་ཡོང་ང་ནོག་ཞུ་ཉམ་པོ་ནམ་མཁའ་མཉམ་པར་རབ་ཏུ་འབྱུང་ཟེར་ཏེ་ཏེ་ནེ་བསོད་ནམས་པོ་རྩིས་པ་ཡིན་ན་ཡང་རྩིས་ས་ཆ་མེད་ཁན་ཏེ་ནེ་ནམ་མཁའ་ཙམ་ཞིག་ཡོད་ཏེ་ན་འདྲ་འདྲའི་བསོད་ནམས་པོ་རབ་ཏུ་འབྱུང་ཞུ་ཉམ་པོ་ཏེ་ནེ་མ་ཏེ་ནེ་ང་དང་ཧང་སང་ཆ་ཧེན་ཐོར་ཆ་ཞིག་ཏེ་ནེ་བསོད་ནམས་ཞིག་ཏེ་ནེ་ནམ་མཁའ་དང་མཉམ་པ་ཏེ་ནེ་ང་དང་བསགས་ནོག་ཞུས་ཏེ་ནོག། ག་ཟུག་བསགས་ནོག་ཟེར་ན་བྱང་ཆུབ་ཀྱི་སེམས་ཀྱི་ཉམས་ལེན་པོ་ཡོད་པ་ཡིན་ན་ནི་ཏེ་ནེ་ང་དང་ཅི་ཞིག་མཛད་པ་ཡིན་ན་དགེ་བ་ག་ཟུག་ཞིག་ཡིན་པ་ཡིན་ན་དགེ་བ་འཕེལ་ཆ་ཆ་ཞིག་ནོག་ཞུས་ཏེ་ནོག། ད་ང་དང་ང་ལ་ཏེ་ནེ་བསོད་ནམས་ཁོ་རི་ན་ཞུ་རྒྱ་ལ་ཏེ་ནེ་བྱང་ཆུབ་སེམས་ཀྱི་ལྗོན་ཤིང་རྟག་པར་ཡང་ཟེར་རྟག་པར་ཡང་ཟེར་ཉམ་པོ་ད་རེ་རྒྱུན་མི་འཆད་པ་ནོག་པ། རྟག་པར་ཟེར་ན་ནམ་ཡིན་ན་ཡང་ དེ་ནི་འབྲས་བུ་འབྱིན་པ་མ་ཟད་འཕེལ་བར་འགྱུར་ཟེར་དུས་རྒྱུན་དུ་དེ་ནི་བསོད་ནམས་འཕེལ་ལ་ནོག་ཟེར་ནོག། སྔར་མའི་བསོད་ནམས་པོ་དེ་རིང་བསོད་ནམས་གཅིག་བསགས་ཟེར་ཡིན་ན་གཉིད་ལོག་ན་ཡང་བསོད་ནམས་འཕེལ་ནོག། སྡིག་པ་ཟེར་ན་སྡིག་པ་མཛད་དེ་མཛད་དེ་ཡོད་པ་ཡིན་ན་སྔར་མའི་བསོད་ནམས་པོ་བསགས་བསགས་ཆ་ནོག་ཞུས་ཏེ་ན་ཨི་ཀ་མ་ལ་པོ་སྡིག་པ་ཅོ་བ་མཉམ་པོ་ཧ་ལ་སྡིག་པས་དེ་ནི་སེམས་ཅན་གྱི་བསད་ན་བསོད་ནམས་བསགས་ཟེར་ནོག་ཞུས་ཏེ་མ་ནོག་ལ། དོན་དག་པོ་ཅི་ཟེར་ནོག། ང་ཏང་སེམས་ཅན་གྱི་བསད་དགོས་སྡིག་པས་མཛད་དགོས་ཐུག་ག་ཡོད་པ་ཡིན་ན་སྔར་མའི་དེ་ནི་ང་ཏང་བསོད་ནམས་པོ་འཕེལ་ལེན་ཆ་ནོག་ཞུས་ཏེ་རུང་ཧ་ལ། དཔེ་ཙོགས་ཤིག་ནི་ང་ཏང་དེ་ནི་དངུལ་ཁང་ཅིག་ལ་པེ་ནེ་བོར་ར་ཡོད་པ་ཡིན་ན་འི་ཁ་ནས་དེ་ནི་ང་ཏང་ཅི་ཅི་ཚོང་ཅི་གཏོང་རྒྱབ་པ་ཡོད་ན་བེང་ན་པེ་ནེ་བོར་ཁན་དངུལ་ཁང་པེ་ནེ་བོར་ཁན་པོ་ཁྱེད་ཕར་ཕར་ཆ་ནོག་པ། འོ་ན་ཙོགས་ལ་ཅི་ནོག་ཞུ་མཉམ་པོ་དེ་ནི་ང་ཏང་སྡིག་པ་ཙོགས་གཉིད་ལོག་ཅི་ཅི་ཅོ་ཡོད་ན་སྔར་མའི་དེ་ནི་བྱང་ཆུབ་ཀྱི་སེམས་ཀྱི་ཐོག་ནས་དགེ་བ་དགེ་སྦྱོང་ག་ཟུག་ཅིག་ཅོས་པ་ཡིན་ན་དེ་བསོད་ནམས་པོ་འཕེལ་ལེན་ཆ་ནོག་ཧ་ལ། ཡང་སྡིག་པ་བསགས་ན་ཁོ་སྡིག་པ་བསགས་ཅེས་སི་དེ་ནི་ང་ཏང་འབྲས་བུ་དེ་ནི་སྡིག་པ་བསགས་སེ་བསོད་ནམས་འཕེལ་ནོག་ཟེར་མ་ནོག། སྡིག་པ་བསགས་ག་མཉམ་པོ་བསོད་ནམས་པོ་འཕེལ་ནོག་ཅེས་ཟེར་ན་སྔར་མ་བྱང་ཆུབ་སེམས་ཀྱི་ཉམས་ལེན་པོ་ཡི་སྐྱེ་བ་ཏོ་དེ་ནི་གཉིད་ལྟ་འདུག་ན་ཡང་དེ་ནི་འཕེལ་ནོག་ཞུ་ནོག་པ། དཔེ་ཙོགས་ཤིག་ཡིན་པ་ཡིན་ན་ང་ཏང་ཞིང་ཅིག་བཏབ་པ་ཡོད་པ་ཡིན་ན་དེ་ཆུ་དང་ལུད་ཁྲིག་བཏང་སེ་ཡོད་པ་ཡིན་ན་གཉིད་བཏང་ན་ཞིང་པོ་སྐྱེ་ཡ་ནོག། ཁོ་གཉིད་བཏང་འདུག་ཟེར་ཞིང་མ་སྐྱེ་ཡ་འདུག་ག་མ་ནོག། སྡིག་པ་མཛད་ད་ཡོད་ན་ཞིག་དེ་ནི་ང་ཏང་ཅི་ནོག་ཞུ་མཉམ་པོ་དེ་ཞིང་པོ་སྐྱེ་ཡ་ནོག། ཁོ་ཆུ་དང་ལུད་ཏག་ཏག་བཏང་སེ་ནས་པ་ལ། དེ་ན་ཙོགས་ལ་ང་ཏང་བྱང་ཆུབ་ཀྱི་སེམས་པོ་མཛད་པ་ཡིན་ན་ནི་དེ་ནི་སྡིག་པ་དང་དགེ་བ་ག་ཟུག་གི་ང་དེ་ལུས་ངག་ཡིན་ཚུལ་ལུས་ངག་གི་དེ་ནི་ཀུན་སྤྱོད་སྤྱོད་ལམ་ལ་ལྟ་མ་ནོག། དེ་ཁོ་བྱང་ཆུབ་སེམས་ཀྱི་དགེ་བ་པོ་དེ་ནི་འཕེལ་ལེན་ཆ་ནོག་ཞུས་ཏེ་ནོག་མ་བདེ་མོ་མེད་ན་ལེ།